ສະຫວັດດີຄັບຜົມ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດ Channel ສະຫວັດດີຍາມມື້ແລງຄັບພີ່ນ້ອງ ເຖິງເວລາ ໄດ້ເວລາພາເດັກນ້ອຍອອກມາຫຼິ້ນເນາະ ຢູ່ໃນປ່າກ້ວຍ ຕ່າງໂຕກໍຕ່າງແຍກຍ້າຍໄປໃສໄປມັນລະ. ພຸ້ນ ຢູ່ພຸ້ນ ເຝົ້າປ່າຢູ່ພຸ້ນຄັບພີ່ນ້ອງ ບັນຍາກາດຂ້າງໆໝ່ອງເຮັດງານ ແລ້ວມາພໍ້ເດັກໆ ເດັກນ້ອຍໂຕໜຶ່ງຄັບ ນັ້ນ ໂຕດຳໆ ໝາຄົນສວນ ຊື່ວ່າໄອ້ເຈົ້າກິ່ງໄພ ເປັນພັນຄ້າຍໆກັບພັນອີ່ຫຍັງລະຄັບ ໝາຂອງຫຼານ້ອຍອຸ້ງອິງ ບໍ່ຢ້ານນ້ຳ ເປັນໝາຂີ້ຮ້ອນ ຍາມຮ້ອນນີ້ລົງອ່າງໂລດ. ມື້ນີ້ຄິວການຄິວງານສາວນ້ອຍບໍ່ມີເນາະພີ່ນ້ອງ ຫຼານ້ອຍອຸ້ງອິງໄປໄລຟ໌ສົດທາງຕໍ່ ທາງນີ້ໄທສີເກດກໍບໍ່ມີວຽກມີງານຄັບ ກໍມາຫຼິ້ນຢູ່ພີ້ຄັບ ຍາມມື້ແລງກໍຍ່າງມາປ່າກ້ວຍນີ້ລະ. ເອີຍ ກິ່ງໄພມານີ້ລູກ ໂອ້ຍ ແບບພຸ້ນນະ ເອີຍ ໄປ ຍ່າງນຳໜ້າ ຍ່າງນຳໄປ. ດ້ວຍຄວາມເປັນຕາຮັກຂອງເຂົານີ້ ຮູ້ຄວາມຄືຫຍັງນີ້ ຮູ້ຄືຫຍັງນີ້ ເບິ່ງ ພຸ້ນ ພີ່ໆເຂົາໄປທາງໃນເບິດລະ ໄປ ຍ່າງໄປນຳ ໄປ ໄປພຸ້ນ ພີ່ເຂົາຍ່າງໄປຮອດບ້ານມຶງແລ້ວ ພຸ້ນ ໄປ ໂອ້ຍ ຊິຢຽບຄໍເລີຍນີ້ ຍ່າງນຳໜ້າ. ພຸ້ນ ພີ່ເຂົາແລ່ນມາພຸ້ນລະ ໄປພຸ້ນ. ໄອ້ເຈົ້າເຂົ້າໂພດນີ້ ໂຕອິດສາໝານ້ອຍເດ້ຄັບນີ້ ບໍ່ຄ່ອຍຖືກໝານ້ອຍປານໃດ ບໍ່ຄ່ອຍຢາກຫຍອກໝານ້ອຍ. ຫວງເຈົ້າຂອງ ໄອ້ເຈົ້າເຂົ້າໂພດ ຢ້ານໝານ້ອຍໄດ້ລື່ນ ເວົ້າງ່າຍໆ ເວົ້າງ່າຍໆ ຄືຢ້ານໝານ້ອຍໄດ້ລື່ນນັ້ນນະຄັບ ອິດສາ. ໂຕໃດມາໃກ້ກໍບໍ່ໄດ້ ຫວງ ຫວງເຈົ້າຂອງ ບໍ່ຢາກໃຫ້ໄປຈັບໂຕອື່ນ. ນີ້ຄືບັນຍາກາດ ໂອ້ຍ ຮູ້ຈັກຄວາມ ແລ່ນນຳກົ້ນເບິ່ງ ພຸ້ນ ເຈົ້າຂອງເພິ່ນຢູ່ຂ້າງໃນພຸ້ນ ເສົາກ້ວຍຢູ່ພຸ້ນ ເສົາກ້ວຍໄປຮອດບ້ານມັນພຸ້ນ ພຸ້ນ ເສົາກ້ວຍ ເສົາກ້ວຍໄປຮອດພຸ້ນ. ມາພີ້ ພີ້ ກິ່ງໄພ ພຸ້ນ ພີ່ຕານໄປນູ້ນ ໄປ ພີ່ຕານເຂົາຫຼິ້ນຢູ່ພີ້ ພີ່ຕານເຫັນບໍ່ພຸ້ນ ເຂົາຫຼິ້ນຢູ່ບ້ານມຶງພຸ້ນນາ ພຸ້ນ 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 ເຫັນບໍ່ ພີ່ເຂົາຢູ່ພຸ້ນ ເອີ ແລ່ນໄປ ໄປຫາພີ່ເຂົາ. ແລ່ນມາຫາຄົນ. ຮູ້ຈັກແລ່ນມາຮັບ. ໂອ້ຍ ທາງນີ້ຂຽວດີ ປ່າກ້ວຍທາງນີ້ຂຽວດີດີ. ໄອ້ຕານແລ່ນໜີ ແລ່ນໜີ ແລ່ນໜີນ້ອງ. ນ້ອງຢາກຫຼິ້ນນຳ ແລ້ວກໍບໍ່ຫຼິ້ນນຳນ້ອງເນາະ. ຫຼິ້ນນຳແດ່ ແຕ່ກັບໄອ້ເຈົ້າ ໄອ້ເສົາກ້ວຍ ເສົາກ້ວຍຢູ່ພີ້ ມາຫາກິນຫຍ້າພີ້. ເຈົ້າກ້ວຍມາຫາກິນຫຍ້າ. າງນີ້ກ້ວຍບໍ່ຄ່ອຍງາມຄັບນີ້ ໂຕນີ້ມັນເປັນຫີນນີ້ ນ້ຳຖ້ວມ ມັນຫຼຸບ ນ້ຳຖ້ວມ ກໍເລີຍກ້ວຍບໍ່ຄ່ອຍງາມ. ພຸ້ນ ແລ່ນຈາກບ້ານໄປຕັ້ງໄກເດ້ບາດນີ້ ພຸ້ນ ພຸ້ນ. ໃຫ້ເຈົ້າກິ່ງໄຜ່ ເອີຍ ກ້ວຍທາງນີ້ກໍກຳລັງງາມພີ່ນ້ອງ ຝົນຕົກມາກໍກຳລັງງາມເນາະ. ເບິ່ງຍາມມື້ແລງ ໂອ້ ປີກກ້ວຍ ປີກກ້ວຍໂຕນີ້ສຸດຍາວເຕີບແລ້ວນີ້. ນີ້ແຫຼະຄັບ ຍາມມື້ແລງ ບໍ່ໄດ້ຫຍັງດອກ ພາໝາອອກມາຍ່າງຣີແລັກ ມາຜ່ອນຄາຍ ຫຼັງຈາກທີ່ນອນຢູ່ໝ່ອງເຮັດງານຢູ່ ທາງຝັ່ງພຸ້ນຄັບ. ນີ້ກໍຖືວ່າພາອອກມາຜ່ອນຄາຍ ແລ່ນຫຼິ້ນຕາມປ່າ. ເບິ່ງພີ່ນ້ອງກ້ວຍ ໄປໆມາກໍຊິລົ້ມ ໂອ້ຍ. ກ້ວຍບໍ່ທັນແກ່ນີ້ກໍຊິລົ້ມແລ້ວ ເຫັນບໍ່ນີ້ ອີກບໍ່ດົນກໍຄືຊິລົ້ມແນ່ເບິ່ງ. ໂຕນີ້ກໍຮູ້ສຶກວ່າຕົງແດ່ຈັກໜ້ອຍນີ້ ງາມແດ່ຈັກໜ້ອຍນີ້ຄັບນີ້ ໂຕພຸ້ນແຕກປີໃໝ່ແລ້ວພຸ້ນ. ເອົ້າ ໄອ້ເຈົ້າກິ່ງໄຜ່ນະໄປທາງພຸ້ນແລ້ວ ມັນຊິແລ່ນນຳເຈົ້າຕານອອກຖະໜົນແລ້ວບໍ? ເຈົ້າຂອງກໍເລີຍບໍ່ຮູ້ເລີຍ ບໍ່ສົນໃຈເລີຍ. ຊິຮູ້ຈັກແລ່ນມາບ້ານບຸບາດນີ້. ເອົາ ຂອບຄຸນພີ່ນ້ອງປ້ອງປາຍທີ່ມາເບິ່ງມາແຍງເດີຄັບເດີ ພໍ້ກັນຄລິບໜ້າ. ສະບາຍດີຄັບຜົມ.